ତ ଏ ଗାଇଜ୍, ଜୟ ଜଗନ୍ନାଥ, ଜୟ ମା ଠାକୁରାଣୀ। ତ କେନ୍ତା ଅଛା ସବୁ ଲୋକ? ଆଶା କରଲି ନି ସବୁ ଲୋକ ନାଇଁ କି ମସ୍ତ ଆର୍ ପୁରା ସ୍ୱାସ୍ଥ୍ୟ ରହବା ବୋଲିକିନା। ତ ଆର୍ ଗୋଟେ ନୂଆ ଇଣ୍ଟରେଷ୍ଟିଂ ବ୍ଲଗ୍ ତାନେ ମୁଇଁ ସବୁ ଲୋକକେ ସ୍ୱାଗତ କରଲି ନି ମୋର୍ DR ପୂଜାରୀ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ତାନେ। ଆରି ଗାଇଜ୍, ଆଜି ଏସିତ୍ ନାଇଁ କି 24 ତାରିଖ ଆରି ଉଆଁସ ପରବ ବୋଲିକିନା। ତ ଉଆଁସ ପରବକେ ନାଇଁ କି ଅମୁସ ପରବ ମିଶା ବଲବାଇ ଆରି ଅମୁସ ତିଆର ମିଶା କହେବାଇ ଆରି। ଗାଇଜ୍, ତ ବ୍ଲଗ୍ ତାନେ ପୁରା ଯୋଡ଼ି କରି ରା, ମୁଇଁ ନାଇଁ କି ମୁଇଁ ତମ୍ ମାନକେ କାଏ କେଟା ଆସିଛେ ଆଗକେ ଯାଇକିନା ମୁଇଁ ସବୁ କିଛି କି ଦେଖାଇବି ଆରି। ତ ଗାଇଜ୍, ଦେଖି ପାରତେ ରବାସ୍ ପାଗ୍ ଏନ୍ତି କିଛି ଆଛେ ଆରି ଆମେ ଗଲୁନି ବେଡ଼ା କାଡ଼ା ବାଟେ। ମୋର୍ କାକା ବୁଡୁ ମନ୍ ଧରି ଦେଲେ ଚେତ କୋଡ଼କି ଆରି ମୁନା। ଆଗେ ଆଗେ ଚାଲଲାନି ଆମର୍ ସମରଥ ନାନା। ବେଡ଼ା ଭିତରେ କେଟି ଦେବାକେ ରୋକି ଦେଲା ଚେ ପୋଲା ଲଗେ ଚକୁନି ଚଉଲ ନଡ଼ିଆ କସଲା କଲିଆ ଡାରା। ତାର୍ ପରେ ଇବାଟେ କଚି ଦିଶିଛେ ଦେବ ବାଟନିକେ ତାତା ତୁମାଇ କରି ଆମର୍ ରବୀନ୍ଦ୍ର କାକା। ଗୁଆରି ଗୁଆରି ପୂଜା କଲାନି ମାଟି ଦେବତାକେ ଆମର୍ ସମରଥ କାକା। ଆମେ ଦେଶିଆ ଲୋକ ଆଏ ନାନା, 12 ମାସକେ 13 ପରବ, ଉଆଁସ ରାତିର ଜନ, ଚିତା ଲାଗି ଅମାବାସ୍ୟା ଦିନେ କରବୁ ଆମେ ଅମୁସ ପରବ ପାଳନ। शाबाश बेटा। ତ ଗାଇଜ୍, ଫାଇନାଲି ସବୁ ପୂଜା ପାଠ ସରଲା ଆରି ଏବେ ଆମେ ଘରେ ଗଲୁନି ଆରି। ତ ମୁଇଁ ଏବେ ଘରେ ଯାଇକିନା ତମ୍ ମାନକେ ଦେଖେଇବି ରୋଟି ପିଠା କେନ୍ତା ପଡ଼େବେ ଆର୍ ଖାଇବାଇ ବୋଲଲା ଖାନା। ତ ବ୍ଲଗ୍ ତାନ ପୁରା ଯୋଡ଼ି କରି ରା ଗାଇଜ୍, ଆର୍ ଭଲ୍ ଲାଗଲା ବୋଲେ ଗୋଟେ ଲାଇକ୍, କମେଣ୍ଟ ଆରି ସବସ୍କ୍ରାଇବ୍ ଆରି ହାଇପ୍ କରବାଟା ନାଇଁ ପାସରବା ସାରି ରା ଗାଇଜ୍। ଘରେ ଆସି କେଟି ଦେବାକେ ମାରି ଦେସିଛେ ଟିପୁର ଟାପର ପାନି, ଆର୍ ଏନ୍ତି ପାଗକେ ଦେଖି କରି ତ ଅମୁସ ପରବ ମିଶା ମସ୍ତ ଲାଗଲାନି। ଆର୍ ଇବାଟେ ଦେଖି ପାରତେ ରବାସ୍ ଆମର୍ ସାନମା ବିରି ପିଠା ପିସଲାନି। ତାର୍ ପରେ ତ ହାର ମେଲା, ଇବାଟେ କୁକୁଡ଼ା କାଟ ମସଲା ବାଟ ବୋଲଲା ଆରି ଚାଲଲାନି ଇବାଟେ କାଟା କାଟି ଆରି। ଏବାଟେ ଦେଖିଦେଲେ ପିସଲା ବିରିକେ ପାତା ପାତା କରି ପଡ଼େଇ ଦେଲାନି ଆମର୍ ନାନୀ ଧାର ପିଠା। ତମର୍ ଏରିଆ ବାଟେ ଅମୁସ ପରବ ପାଲଲାସ୍ କି ନାଇଁ ହେଲେ କମେଣ୍ଟ କରା। ଆର୍ ତ ଇ ଛୋଟିଆ ମିନି ବ୍ଲଗ୍ ତମ୍ ମାନକେ କେନ୍ତା ଲାଗଲା ହେଲେ ଗୋଟେ ଲାଇକ୍ ଆରି ସବସ୍କ୍ରାଇବ୍ କରବାଟା ନାଇଁ ପାସରବାସ୍। ତ ମୁଇଁ ଅତକିନେ ରହିଲି, ସବୁ ଲୋକକେ ଅମୁସ ତିଆର ଜୁହାର।